ସେଦିନ କାଣା କରୁଥିଲ ତୁମେ? ଘରେ କାଣା କରୁଥିଲ? କେନ୍ତା କାଣା ହେଲା? ଟିକେ, ଟିକେ ଭାଇ, ଗୋଟେ ମିନିଟ୍, ଗୋଟେ ମିନିଟ୍। ଭାଇ, ଭାଇ, ତମର ନାଁ କୁହ। ଆଶୁତୋଷ ହୋତା। ହଁ, କାଣା ହେଇଥିଲା ଘଟଣା? କେତେବେଳର ଘଟଣା? ତୁମେ କାଣା କରୁଥିଲ ସେ ଟାଇମରେ? କେନ୍ତା କାଣା ହେଲା? ମୁଇଁ ସେ ଟାଇମରେ ପଢୁଥିଲି, ହଁ। ମୋ ପଢା କୋଠରୀରେ। ହଁ। ଆଉ ସେ 8:30 ବଜେ ଆସିଲେ। ହଁ। ଆଉ ବାପାଙ୍କୁ ଲାଗିଲା ଏସି କି କଣ ସଜେଇବା ପାଇଁ ଆସିଛନ୍ତି। ହଁ। ସେ କାଢିଦେଲେ ବନ୍ଧୁକ। ହଁ। ଆଉ ବାପାଙ୍କୁ କହିଲେ, ହଁ। ଚାଲ, ଚାଲ, ଚାଲ ବୋଇଲେ, ହଁ। ଡରାଇଲେ। ହଁ। ତାପରେ ଯେତେବେଲେ ବାପା କଥାବାର୍ତ୍ତା ହଉଥିଲେ, ହଁ। ସେତେବେଲେ ତାପରେ ମୁଁ ପଢା କୋଠରୀରେ ଥିଲି। ହଁ। ମୋ ଉପରେ ବନ୍ଧୁକ ରଖିଦେଲା ମୁଣ୍ଡ ଉପରେ। ହଁ, ତାପରେ? ତାପରେ କାଣା କହିଲା? ଆଁ? କାଣା କହିଲା? ତାପରେ ତୁ ଛୁଆକୁ ମାରିଦେବି। ତାପରେ ନାଇଁ, କାଣା ଦାବି କଲା ସେ? କାଣା ଦାବି କଲା? ସେ ଦାବି କଲା କାଣା ଫୋନ୍ ଫୁନା କର, କାଣା ଡାକ ବୋଇଲା। କାହାକେ ଫୋନ୍ କରବା? ଭାଞ୍ଜିକୁ ଫୋନ୍ ଫୁନା କର, କାଣା କାଣା ବୋଇଲା। ନାଇଁ, ମୁଇଁ କିଛି କହିବା। ତୁମେ ଡରଲ ସେତେବେଳେ, ଡରିଗଲ? ହଁ। ତାପରେ କାଣା କଲ? ଡର ତ ଲାଗେ ନା, ବନ୍ଧୁକ ମୁଣ୍ଡ ଉପରେ ଡର ଲାଗିବ। ତାପରେ କାଣା କଲ? ଆଉ ତାପରେ ଯେମିତି ସେମିତି କରି ବାପା ଭିତରେ ଥିଲେ, ହଁ। ମୁଁ ଟାଇମ୍ ଦେଖିକରି ଭିତରକୁ ପଶିଗଲି ସିଧା। ହଁ। ଆଉ ତାପରେ ଗେଟ୍ ଦେଇଦେଲୁ। ହଁ। ଆଉ ଆମ ଫ୍ରିଜ୍ ଗୋଟିଏ ଥିଲା ନା, ହଁ। ବେଲେ ସେ ଫ୍ରିଜକୁ କବାଟରେ ଜାକିଦେଲୁ। ହଁ। ସେ ବହୁତ ଥର ଲାତ ମାରିଲା କବାଟ ଖୋଲିବା ପାଇଁ, ହଁ। କିନ୍ତୁ ପାରିଲା ନାହିଁ। ଆଉ ଲାଷ୍ଟକୁ ସବୁଆଡୁ ବନ୍ଦ କରିକି ନିଜେ କୁଠରୀ ଭିତରେ ରହିଯାଇଛି। ତ ସାହସ କରିକିରି ପଲେଇ ଗଲ ଦୌଡ଼ିକିରି? ହଁ, ସାହସ କରିକି ପଲେଇ ଯାଇଛି। ଆଉ ତାପରେ ଘରର କିଏ କିଏ କେନ୍ତା ଥିଲେ? ଘର ସଭି ତିନି ଲୋକ, ମୋ ମା ଆଉ ମୁଁ, ହଁ। ଥିଲୁ ସେ ଭିତରେ। ହଁ। ଫ୍ରିଜକୁ ଏମିତି କରିକି। ହଁ। ଆଉ ତାପରେ ଆସିଲେ ପୁଲିସ ବାଲେ, ହଁ। ସେ ଝରକାରୁ ଆମକୁ ଆଉ ଉଦ୍ଧାର କଲେ। ହଁ, ଏବେ ଠିକ୍ ଲାଗୁଛି? ହଁ। ତୁମେ ଥିଲ, ତୁମର ମା ଆଉ କିଏ ଥିଲେ? ହଁ? କିଏ କିଏ ଭିତରେ? ତାକେ କାଣା କହେବା କଥା? ପିଲା କାଣା କହେବା କଥା? ପିଲା ଆଜ୍ଞା ବହୁତ ଖରାପ ଆଜ୍ଞା, ଦେଖୁନ୍। ଆଉ ସକାଳୁ ଖିଆ ପିଆ କରିଥିଲ କି ନାଇଁ? ହଁ, ହଁ। ଆଜ୍ଞା, କେଭେ ବି ଦେଖୁନ୍, ଯଦି ଆପଣ କେନ୍ ଟୁକେଲକେ ଭଲ ପାଉଛନ୍ କି କାଣା ପାଉଛନ୍, ମା ବୁଆକେ ପଚରି କରି କରବାର କଥା। ମା ବୁଆର ବିନା ଅନୁମତି ଥି କିଛି ନାଇଁ କରବାର କଥା। ମା ବୁଆ ସବୁ ହେ ଆମର ଇ ଦୁନିଆରେ। ହଁ। ମା ବୁଆ ଆନିଛନ୍ ଆମକୁ, ତ ତାକର ସମ୍ମାନ କରବାର କଥା କି ନାଇଁ କରବାର? କାଣା କହେବା କଥା ଏବେ? ସେ କାହାକେ ଭଲ ପାଉଥିଲା, କାଣା? ସେଟା ମୁଁ କିଛି କାହାକେ ଭଲ ପାଉଥିଲା?